ନିଦ୍ରିତ ନିରତ ଶରଣାଗତ ବଳେ ଦୂତବାର। ଆରେ ଏମାନଙ୍କୁ ଯେଉଁ ବଳେ ନାଶ କରେ। ଭକ୍ତ ପିଲେ ଗୋ, ଭଲ୍ ଭଲ୍ ତ, ଭଲ୍ ଭଲ୍ ତ? କାଣା ଚାଲିଛେ? ଚାଲିଥାଉ। ଆରେ ବୀର ଯଶରେ କଳଙ୍କ। ବାବୁରେ! ହଁ। ନିଦ୍ରିତ ନିରସ୍ତ ଶରଣାଗତ। ବେଶ। ଅବଳା ଦୂତ ବାଳକ। ବେଶ। ଏମାନଙ୍କୁ ଯେଉଁ ବଳେ ନାଶ କରେ, ବୀର ଯଶରେ କଳଙ୍କ। ଯଶରେ କଳଙ୍କ। ହଁ? ହଁ। ତ କାଣା ଅଛେ? ଯେ ଶୁଇଥିବା, ବେଶ। ଯାର୍ ପାଖେ ଅସ୍ତ୍ର ନାଇଁ ଥିବା, ବେଶ। ଯେ ଶରଣ ପଶି ଆସବା, ବେଶ। ଅବଳା ହଉଛେ ନାରୀ ବାବୁ। ବେଶ। ଗୋଟେ ନାରୀକେ, ବାଳକ ହଉଛେ ଛୋଟ ଛୁଆ, ହଁ। ଦୂତକେ, ଇମାନଙ୍କୁ ଯଦି ମାରବ ବେଲେ ତୁମର ବୀର ଯଶରେ କଳଙ୍କ ଲାଗ୍ବା ବୋଲଛେ। ବୋଲଛେ। ହଁ? ହଁ। ବାବୁରେ। ହଁ। ତ କାଣା ଅଛେ? କାଣା ଅଛେ? ଏନ୍ତା ଲୋକକୁ କିଏ ମାରସି? ଗୋଟେ ଦୁରାଚାରୀ ମାରସି। ବେଶ। ଆଁ? ହଁ, ହଁ। ଗୋଟେ ବାବୁ, ଯାର୍ ପାଖରେ ମାନ ସମ୍ମାନ ନାଇଁ ଥିସି, ସେ ହିଁ ମାରସି। ସେ ହିଁ ମାରସି। ତାପରେ ହଁ। ହେଥିଲାଗି କାଣା ଅଛେ? ଆରେ ଗେରୁଆ ବସନ ପିନ୍ଧିଛୁ, ଲାଏ ସରମ ନାଇଁ ହସୁଛୁ। ଏ ଗେରୁଆ ବସନ ପିନ୍ଧିଛୁ, ଲାଜ ସରମ ନାଇଁ ହସୁଛୁ। ଇନୁ ତୁଇ ପଲା। ହଁ। କାଁ ବୋଲଛେ? କାଁ ବୋଲଛେ? ବବିଟାନେ ନାଇଁ ଚଲେ ଗୋ ତୋରି ପାଲା। ବବିଟାନେ ନାଇଁ ଚଲେ ଗୋ ତୋରି। ଏ ବବିଠାନେ ନାଇଁ ଚଲେ ଗୋ ତୋରି ପାଲା। ବବିଠାନେ ନାଇଁ ଚଲେ ଗୋ ତୋରି ପାଲା। ବବିଠାନେ ନାଇଁ ଚଲେ ଗୋ ତୋରି ପାଲା। ଏ ପିଲେ। ହଁ। ବେ। ବାବୁରେ। କଥା ଗୁଟେ କହୁଥିଲେ କୁଞ୍ଜ ଭାଇ, ସଭାର ଗୁଟେ ମାନ ସମ୍ମାନ ରଖିକରି କଥାବାର୍ତ୍ତା କହ। ଏ ସିଧେ, ହବ ସିଧେ। ମୁଇଁ ତୁଇ ତା ନା କରବାର୍ ତାଲ ଏ ପ୍ରୟୋଜନ। ବୁଝି ପାରଲ କି ନି ଭାଇ? ଦେଖ, ସଭାର ଗୁଟେ ମର୍ଯ୍ୟାଦା ରଖିକରି କଥାବାର୍ତ୍ତା କର। ଆରେ ପହଲେ କଥା କହିଲେ ଜାନବା, କେନ୍ତା କରି କହେସନ୍ ଦେଖ ଶିଖ। उही गाना उही बजना, उही गाना उही बजना, और चाखी टिक्कू मार दो ना। ମେହେର ଭାଷା ସିଧେ କେ ଶିଖଉଛୁ ତୁମେ। ବାବୁରେ। ହଁ, ହଁ। ଇଆଡ଼କେ ଟିକେ ଆସ। ମୋର୍ ନାନୀ ଘରେ ପ୍ରଶ୍ନ ଦେଇଥିଲେ। ବେଶ। ଯେ ଭଗବାନଙ୍କର ଅଭିଲାଷ ସଂଖ୍ୟା କେତେ? କେତେ? ଅଭିଲାଷ ସଂଖ୍ୟା ହଉଛେ ତିନ୍। ଆର୍ ତାଙ୍କର ହଉଛେ ବାବୁ ଋଣ ତିନଟା। ହେଲେ ସେ ଋଣ ତିନଟା କାଣା କାଣା ଯେ ଟିକେ କହେବ? ବେଶ। ଆର୍ ଯଦି ବି ଜାନିଛ ତମରଟା, ଯଦି ଆମରଟା ଭୁଲ ହେଇଛେ, ତମର ରାଇଟ ବହି ଟିକେ ଦେଖାବ। କେନ୍ତା ଲେଖା ହେଇଛେ ଯେ। ଏ ପିଲେ, ହଁ। ଆରେ ଗେରୁଆ ବସନ ପିନ୍ଧିଛୁ। ଗେରୁଆ ବସନ ପିନ୍ଧିଛୁ। ଗେରୁଆ ବସନ ପିନ୍ଧିଛୁ। ଏ ଗେରୁଆ ବସନ ପିନ୍ଧିଛୁ। ଲାଜ ସରମ ନାଇଁ ହସୁଛୁ। ଏ ଲାଜ ସରମ ନାଇଁ ହସୁଛୁ। ଲାଜ ସରମ ନାଇଁ ହସୁଛୁ। ଏ ଲାଜ ସରମ ନାଇଁ ହସୁଛୁ। ଇନୁ ତୁଇ ପଲା। ଏ ବବିଠାନେ ନାଇଁ ଚଲେ ରେ ତୋର ପାଲା। ବବିଠାନେ ନାଇଁ ଚଲେ ଗୋ ତୋର ପାଲା। ବବିଠାନେ ନାଇଁ ଚଲେ ଗୋ ତୋର ପାଲା। बोल भाई प्रेम से। ବାବୁରେ, ରିକ୍ସା ଟିକେ ଚଲାଉଁ, ତାପରେ ଆସବା ବିଷୟ। ଏ ପିଲେ, ବବିଠାନେ ନାଇଁ ଚଲେ ଗୋ ତୋରି ପାଲା। ବବିତାରେ ଚଲେ ଗୋ ତୋରି ପାଲା। ବବିତାରେ ନାଇଁ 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 ଚଲେ ଗୋ ତୋରି ପାଲା। ଡେଗି ଦେ, ଡେଗି ଦେ, ଡେଗି ଦେ। बोल भाई प्रेम से। ଇଟା ହଉଛେ କାର ଛୁଆ ଜାନଛୁ କି ନି? ହାଁ? ତ ବିଷୟ ଆସ ବାବୁ। बोल भाई प्रेम से। ବାବୁରେ, ଗୁଟେ ଆଜ୍ଞା ଆମକୁ ଅନୁରୋଧ କରିଛନ୍ ଓଡ଼ିଶୀଟେ। ତ ବାବୁ, ତ ବାବୁରେ, ଆଜ୍ଞା ମାନେ ବିଷୟ କହିଛନ୍, ପହିଲା ବିଷୟ ଯାଉ, ତାରପରେ ଓଡ଼ିଶୀ ଆସବା। ଏ ପିଲେ, ହେ ଶୁଣ ଶୁଣ ହେ ପଣ୍ଡିତ, ଧୀରେ ଦେଇ ମନ, ଗୌରାଙ୍ଗ ଜନ୍ମ କଥା ଅପୂର୍ବ ବିଧାନ। ହୋ, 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 ଆ, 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 ଆ। ଏ ପିଲେ। ଏ ଶୁଣ ଶୁଣ ହେ ପଣ୍ଡିତ, ଧୀରେ ଦେଇ ମନ। ଗୌରାଙ୍ଗ ଜନ୍ମ କଥା ଅପୂର୍ବ ବିଧାନ। ହଁ। ବେଶ, ବେଶ। କାଣା ବୋଇଲେ? ଓଡ଼ିଶୀ, ଓଡ଼ିଶୀ କେଁ? କାଣା ବୋଇଲେ? ଓଡ଼ିଶୀ। ହଁ। ଚାଲୁ, ଚାଲୁ, ଚାଲୁ। ଆରେ ହୋ, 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 ଆ, ଆ, ଆ। ଇଟା ହଉଛେ ରଙ୍ଗୀନ ଗୀତ। କାଁ ବୋଲଛେ? ହଁ। ଆଜ୍ଞା ଶୁଣି ଶୁଣାଇଲେ ଧନ୍ୟ ହେବ ଏ ଜୀବନ। ଅନ୍ତକାଳେ ନ ଦଣ୍ଡିବ ସେ ଯେ କାଳ ଶବନ। ହୋ, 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 ଆ, ଆ, ଆ। ବାବୁରେ। ହଁ। ଆଜ୍ଞା ଅଜ୍ଞାନ ଅଧମ ମୋହେ ନାହିଁ ମୋର ଜ୍ଞାନ। ଦୋଷ ଥିଲେ କ୍ଷମା ଦେବ ଆଏ ସୁଜ୍ଞ ଜନ। ଓ, ଇଟା ହଉଛେ ରଙ୍ଗୀନ କୀର୍ତ୍ତନ ଆଜ୍ଞା। କାଁ ବୋଲଛେ ବାବୁ? ହଁ। ଏ ଗ୍ରାମ ଦେବା ଦେବୀ ପାଦେ କୋଟି ନମସ୍କାର। ଏ ଗ୍ରାମର ଦୁଃଖ କଷ୍ଟ ହୋଇଯାଉ ଦୂର। बोल भाई प्रेम से। ଶୁଣିବ ବିଦୁଷ ଜନ ଶୁଣି, ଧନ୍ୟ ହେବ କର୍ଣ୍ଣ ଶୁଣି, ଧନ୍ୟ ହେବ କର୍ଣ୍ଣ। ଗୌରାଙ୍ଗ ଜନ୍ମ କଥା ଅମୃତ ବାଣୀ। ଶୁଣିବ। ହେଇଛେ। ବେଶ। ତ ଇ ସମୟ କାଁ ହେଇଛେ? କାଣା ହେଇଛେ? ଆଜ୍ଞା, ଜନମିବେ ଦୟାମୟ, ଜନମିବେ ଦୟାମୟ, ଗୌର ରୂପେଣ। ଏ ଜନମିବେ ଦୟାମୟ, ଜନମିବେ ଦୟାମୟ, ଗୌର ରୂପେଣ। ଘୋର କଲିକାଲ ପ୍ରବେଶ ହେଇଯାଇଛେ। ତାପରେ ତେନ ଭଗବାନ କାଁ କରିଛନ୍? ତ ଘୋର କଲିକାଳ ପ୍ରବେଶ ହେଇଛେ ଏଇ ସମୟରେ ବାବୁ। ତାପରେ ଆମର ଆଜ୍ଞା ମାନେ କିଛି ଭାରତୀୟ ମୁଦ୍ରା ପ୍ରଦାନ କରିଛନ୍, ଭକ୍ତମାନେ ଦେଇଛନ୍, ତାଙ୍କ ଚଳପଥରେ ଭଗବାନ ପୁଷ୍ପବୃଷ୍ଟି କରନ୍ତୁ, ବଳ ଆନନ୍ଦେ କବା। ହରି ବୋଲ। ତାଙ୍କର ସବୁ ଦୁଃଖ କଷ୍ଟ ଦୂର ହଉ, ବଳ ଆନନ୍ଦେ କବା। ହରି ବୋଲ। ତ ଏକ ବାର ହରି ବୋଲ। ଜୟ। ତୋର କାଁ ହେଇଛେ? ଏ ପିଲେ, ତ ଭଗବାନ ଆଜି କାଁ ବୋଲି କଥା ଦେଇଛନ୍? ଆରେ ଶ୍ରୀ ବୃନ୍ଦାବନ ରାସଲୀଳା ବ୍ରହ୍ମ ରଜନୀ ଶେଷ ହେଲା। ଏ ବ୍ରହ୍ମ ରଜନୀ ଶେଷ ହେଲା। ବ୍ରହ୍ମ ରଜନୀ ଶେଷ ହେଲା। ଏ ପିଲେ, ଶ୍ରୀ ବୃନ୍ଦାବନେ ରାସଲୀଳା। ବେଶ। ବ୍ରହ୍ମ ରଜନୀ ଶେଷ ହେଲା। ବେଶ। ଆଁ? ହେନ୍ତା କେଁ? ଆରେ ଶ୍ରୀ ବୃନ୍ଦାବନେ ରାସଲୀଳା, ବ୍ରହ୍ମ ରଜନୀ ଶେଷ ହେଲା, ବ୍ରହ୍ମ ରଜନୀ ଶେଷ ହେଲା, ବ୍ରହ୍ମ ରଜନୀ ଶେଷ ହେଲା। ବାବୁରେ। ହଁ। ଆରେ ଶ୍ରୀ ବୃନ୍ଦାବନେ ରାସଲୀଳା, ବ୍ରହ୍ମ ରଜନୀ ଶେଷ ହେଲା। ଏ ବ୍ରହ୍ମ ରଜନୀ ଶେଷ ହେଲା, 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 ବ୍ରହ୍ମ ରଜନୀ ଶେଷ ହେଲା। ବାବୁରେ। ହଁ, ହଁ। ତୁର ଭଗବାନ କାଁ ବୋଲଛନ୍? ଆରେ ପ୍ରତିଜ୍ଞା କରିଛି ନିକୁଞ୍ଜ ବିଳାସେ। ପ୍ରତିଜ୍ଞା କରୁଛି ନିକୁଞ୍ଜ ବିଳାସେ। ପ୍ରତିଜ୍ଞା କରିଛି ନିକୁଞ୍ଜ ବିଳାସେ। ପ୍ରତିଜ୍ଞା କରୁଛି ନିକୁଞ୍ଜ ବିଳାସେ। ବାବୁରେ। ହଁ। ପ୍ରତିଜ୍ଞା କରିଛି ନିକୁଞ୍ଜ ବିଳାସେ। କାଁ ବୋଲଛନ୍? ହଁ। ଆରେ କଳିରେ ଗୌରାଙ୍ଗ ହେବି, କଳିରେ ଗୌରାଙ୍ଗ ହେବି। ଏ କଳିରେ ଗୌରାଙ୍ଗ ହେବି, କଳିରେ ଗୌରାଙ୍ଗ ହେବି। ବାବୁରେ। ହଁ। ଯେ ମୁଇଁ କଳିରେ ଗୌରାଙ୍ଗ ହେବି ବୋଲଛନ୍। ବେଶ। ଆରେ ଗାଇ ତୁମ ନାମ ବୁଲି ଗ୍ରାମ ଗ୍ରାମ। ଓ ଗାଇ ତୁମ ନାମ ବୁଲି ଗ୍ରାମ ଗ୍ରାମ। ଗାଇ ତୁମ ନାମ ବୁଲି ଗ୍ରାମ ଗ୍ରାମ। ଗାଇ ତୁମ ନାମ ବୁଲି ଗ୍ରାମ ଗ୍ରାମ। କାଁ ବୋଲିଛନ୍? ହଁ। କାଁ ବୋଲବା? ହେନ୍ତା କାଁ? ଆରେ ପ୍ରେମ ବାଦ୍ୟ ବଜାଇବି, ପ୍ରେମ ବାଦ୍ୟ ବଜାଇବି। ଏ ପ୍ରେମ ବାଦ୍ୟ ବଜାଇବି, ପ୍ରେମ ବାଦ୍ୟ ବଜାଇବି, ପ୍ରେମ ବାଦ୍ୟ ବଜାଇବି, ପ୍ରେମ ବାଦ୍ୟ ବଜାଇବି। ବାବୁରେ। ହଁ। ତ ଇନ କଥା ଦେଇଛନ୍। କଥା ଦେଇଛନ୍ ଭଗବାନ। ଯେ କଳିରେ ମୁଁ ଗୌରାଙ୍ଗ ରୂପରେ ଜନ୍ମ ହେବି। ବେଶ। ଆଁ? ହଁ। ତୁମର ନାଁ ହଁ। ଧରି କରି ସବୁ ଗାଁ ବୁଲୁଥିମି ବୋଲଛନ୍। ସବୁ ଗାଁ ବୁଲମି। ତୋର କାଁ ଅଛି? ଆରେ କଲି ଯୁଗେ ପାପ ରାଶି। ଆରେ କଲି ଯୁଗେ ପାପ ରାଶି। କଲି ଯୁଗେ ପାପ ରାଶି। ଆରେ କଲି ଯୁଗେ ପାପ ରାଶି। ହୋଇଲା ପ୍ରବଳ। ଓ ଲାରେ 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 ଲାରେ, ଲାରେ ଲାରେ ଲା ଲା ହୋ, ଲାରେ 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 ଲା ଲା। ବାବୁରେ, ଆରେ ପାପେ ପରାୟଣ ହେଲେ। ପାପେ ପରାୟଣ ହେଲେ। ପାପେ ପରାୟଣ ହେଲେ। ଏ ପାପେ ଘୋର କଳିକାଳ ପ୍ରବେଶ ହେଇଛେ। ଇ ସମୟରେ ବାସୁକୀ ମାତା ଆଜି ସହି ନାଇଁ ପାରି ବାବୁ। ବେଶ। କଳିର ଅତ୍ୟାଚାର ସହି ନାଇଁ ପାରି କରି। ହଁ। ଆଜି କେନକେ ଯାଇଛନ୍? ତ ବେଦବର ବ୍ରହ୍ମା ପାଖକୁ ଯାଇଛନ୍। ହଁ। ଆର୍ କାଁ ବୋଲଛନ୍? କାଁ ବୋଲୁଛନ୍? ହେ ଶୁଣ ବେଦବର ଅରଜ ମୋହର, ଅସ୍ଥିର ନୁହେଁ ମୋ ପ୍ରାଣ, ବେଦବର ଅସ୍ଥିର ନୁହେଁ ମୋ ପ୍ରାଣ। ଆର୍ କହିବି ମୁଁ କେତେ ପାପ ଭାର ଯେତେ ବଢୁଅଛି ଦିନ ଦିନ। ଏ ଜୟ ସୀତାରାମ, ଜୟ ସୀତାରାମ, ଜୟ ଜୟ ସୀତାରାମ। ଜୟ ରାଧେ ଶ୍ୟାମ, ଜୟ ରାଧେ ଶ୍ୟାମ, ଜୟ ଜୟ ରାଧେ ଶ୍ୟାମ। ତାପରେ ଇନ କହୁଛନ୍। କାଁ ବୋଲୁଛନ୍? ଯେ କଳିର ଅତ୍ୟାଚାର ଦିନକେ ଦିନ ବଢ଼ି ଚାଲିଛେ। ବେଶ। ହେ ପ୍ରଭୁ, ହଁ। ମୁଇଁ ତାର ଅତ୍ୟାଚାର ସହି ନାଇଁ ପାରେ ବୋଲଛନ୍। ତ ଇନ କହିଛନ୍ ଯେ ତମର ପୃଥିବୀ ଭାର ତମେ ଯାହାକେ ଦଉଛ ଦିଅ ବୋଲଛନ୍ ଆଜି ବାବୁ ବାସୁକୀ ମାତା। ବେଶ, ବେଶ। ତ ଇନ ସେବେ ସମସ୍ତ ଦେବତା ମାନେ ମିଶିକରି ଆଜି, ହଁ। ସେଇ ଭଗବାନ ବିଷ୍ଣୁଙ୍କ ପାଖକୁ ଯାଇଛନ୍। ହଁ। ଆର୍ କାଁ ବୋଲି କହିଛନ୍? କାଁ ବୋଲିଛନ୍? ହେ ପ୍ରଭୁ, ହଁ। ଏ କଳିର ଅତ୍ୟାଚାର ଦିନକୁ ଦିନ ବଢ଼ି ଚାଲିଛେ। ବେଶ। ଆମେ ଦେବତା ମାନେ ଥାବେ ନାଇଁ ରହି ପାରବାର୍ କେ ବୋଲଛନ୍। ବେଶ, ବେଶ, ବେଶ। ହଁ? ହଁ। ତ ଇନ ଭଗବାନ କାଁ ବୋଲଛନ୍? ବୋଲଛନ୍। ଆରେ ମୋ ଆଜ୍ଞା ଘେନି ନ ଯାଅ ହେ ତୁମେ ସକଳ ଦେବ। ନବଦ୍ୱୀପ ଶାନ୍ତି ଧାମରେ ଯାଇ ଜନ୍ମ ଲଭିବ। ନବଦ୍ୱୀପ ଶାନ୍ତି ଧାମରେ ଯାଇ ଜନ୍ମ ଲଭିବ। ନବଦ୍ୱୀପ ଶାନ୍ତି ଧାମରେ ଯାଇ ଜନ୍ମ ଲଭିବ। ତ ବାବୁ କହୁଛନ୍ ଭଗବାନ। କାଁ ବୋଲୁଛନ୍? ଯେ ସମସ୍ତ ଦେବତା ମାନଙ୍କୁ ଆଦେଶ ଦେଇଛନ୍। ବେଶ। ଯେ ତମେ ନବଦ୍ୱୀପରେ ଜନ୍ମ ହବ ବୋଲି କରି। ହଁ। ତ ଇନ କାଁ ବୋଲିଛନ୍? କାଁ ବୋଲିଛନ୍? ଆରେ ବ୍ରହ୍ମା ଜନମିବେ ବିଦୁର ଘରେ ହରିଦାସ ନାମେ। କରିବେ ପୁରାଣ ଶାସ୍ତ୍ର ରଚନା ନବଦ୍ୱୀପ ଧାମେ। କରିବେ ପୁରାଣ ଶାସ୍ତ୍ର ରଚନା ନବଦ୍ୱୀପ ଧାମେ। କରିବେ ପୁରାଣ ଶାସ୍ତ୍ର ରଚନା ନବଦ୍ୱୀପ ଧାମେ। ଭଗବାନ ଅବତୀର୍ଣ୍ଣ ନେବେ। ପୁରାଣ ଶାସ୍ତ୍ର ସବୁ। ଆର୍ ଟିକେ ଅଛେ ରହ। ତାପରେ बोल भाई प्रेम से। ରାଧେ ଶ୍ୟାମ। କୃଷ୍ଣ ଗଲା ଦିନୁ ଦେ ଛାଡ଼ି ଦେ। ଏ ଗୋପ କଟକ। ହୋଇଲାଣି ହତଶ୍ରୀ। ସଜନୀ। ଆଉ କି ଆସିବେ ଫେରି, ଆଉ କି ଆସିବେ ଫେରି। ସଜନୀ, ଆଉ କି ଆସିବେ ଫେରି, ଆଉ କି ଆସିବେ ଫେରି। ବାବୁରେ, ହଁ। ତ ଏନ ସଖୀ ମାନେ କହୁଛନ୍। ନାଇଁ, ନାଇଁ, ନାଇଁ। ଠିକ୍ ଅଛେ। ହଁ। ଭୂମିକେ ଡାକିକିରି ଆମର ଭାଇ ଆଗକେ ଯାଇଛନ୍। ହେ ଜାଗାରେ ଗୁଣିଲେ ନାଇଁ ହୋ ଆମେ। ବେଶ। ଟାଇମ ପାସ୍ ଚନା ବାଦାମ ନାଇଁ କରୁ। କହ, କହ। ହଁ। ଆମେ ବଜାମା, ଗୁଟେ ଘାତ ବାଦ୍ୟଟେ ବଜାମା। ବଜା। କେନ୍ତା ଅଛେ? ଆଦ୍ୟଘାତେ ତ୍ରିବାରଂ ପ୍ରଣୟତେ ଗୁରୁଣାଂ କୃଷ୍ଣ ଚୈତନ୍ୟ ନିତ୍ୟା। ଅଦ୍ୱୈତ ଧୀତ ଧୀନାନଂ ଧୀନୀକୃତ ଧୀନ ଧୀନାନଂ ମାନ ମୂର୍ଚ୍ଛାଦିଘାତ। ହଁ। ଓ ଉ ମ। ଓ ଉ ମ। ଓ ଉ ମ। ଏଇ ତିନି ସ୍ୱରେ ତାତି ଥୋଧେ ଚାଟନା। ହଁ। ଇଟା ବାଦ୍ୟ ଗଲା। ହଁ। ଆର୍ ଗୁଟେ ଅଛେ। ହଁ। ହୁଡ଼ ହୁଡ଼ ବାଦ୍ୟଟେ ଫେର୍ ବଜାମା। ବେଶ। ହୁଡ଼ ହୁଡ଼ ଫାଇଲିନ୍ ସବକେ ଲାଗିକିରି ଯାଉଥିବା। ହଁ, ହଁ। ଇତାର ପରେ ଦେମା ସେଟା। ହଁ। ବୁଝଲେ କି ନି? ମୁଇଁ ଆଦ୍ୟ ଘାତ ବଜଉଛେଁ, ଆମର ସେ ଭାଇ ବଜେଇ ଦେବେ, ଦ୍ୱିତୀୟ ଘାତ ଘା ବଜାବେ। ହଁ, ହଁ। ନାଇଁ କେଁ? ହଁ। ନିତ୍ୟ। କେନ୍ତା ଅଛେ ବାଦ୍ୟ? କେନ୍ତା ଅଛେ? ନାଇଁ, ନାଇଁ, ନାଇଁ ସାରେ। କେତେ ଅଛେ ଏଇ ଭିତରେ ଯେ ନାଇଁ କହ ତ। ହଁ, ହଁ। ଗୋଟେ ଦଲା, ଦଲା, ଦଲା। ଦଲାଲ। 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 ଗୋଟେ ଦୁଲୁ, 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 ଦୁଲ ର ଟାକ୍ ଠା। ଟାକ୍ ଠା। ଦୁଲ ର ଟାକ୍ ଠା। ଦୁଲ ର ଟାକ୍ ଠା। ରଟାକ୍ ଜାଗିନା ପଟାକ୍ ଠା। ରଟାକ୍ ଜାଗିନା ଫଟାକ୍ ଠା। ରଟାକ୍ ଜାଗିନା ପଟାକ୍ ଠା। ରଟାକ୍ ଜାଗିନା ଫଟାକ୍ ଠା। ଟିଣି ନାଙ୍ଗ, ଟିଣି ନାଙ୍ଗ ରେ ଟିଣି ନାଙ୍ଗ ଟଡ଼ନ ଟଚ୍। ଟିଣି ନାଙ୍ଗ, ଟିଣି ନାଙ୍ଗ ରେ ଟିଣି ନାଙ୍ଗ ଟଡ଼ନ ଟଚ୍। ଟପକୁ ଟପାକ, ଟପାକ ଟପାକ, ଟପକୁ ଟପାକ। ଏ ପିଲେ। ଓ। କାଁ ବୋଲଛେ? କାଁ ବୋଲୁଛେ? କୃଷ୍ଣ ଗଲା ଦିନୁ ଏ ଗୋ ପକଟକ। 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 ହୋଇଲାଣି ହତାଶେ ସଜନୀ। ଯମୁନା ପାରେ। ବାବୁରେ, ହଁ। ଇଟା ସଖୀ, ହଁ, କହୁଛନ୍ ରାଧାକେ। କାଁ ବୋଲୁଛନ୍? ଯେତେବେଲେ, ହଁ, କୃଷ୍ଣ ଭଗବାନ ମଥୁରାକେ ଯାଇଛନ୍। ବେଶ। ତ ବାବୁ, ହଁ, କାଣା ଅଛେ?